ຈະມີນ້ຳມັນ ໄມ່ມີເລີຍ ໄມ່ມີ ນ້ຳມັນຢູ່ໄໜ? 100 ຂໍແນ່ ຖືກເລກ ຖືກລອດເຕີຣີ້. ເບິ່ງເມືອງຊຽງຄານ ເອ້ ໄດ້ມານັ່ງແລ້ວ ເອັຟຊີ. ຍາວຂະໜາດ ຕາເວັນກຳລັງເລີ່ມຂຶ້ນ. ວ້າວ ສວຍ 6 ໂມງ 7 ໂມງ ງາມ. ກໍຖືວ່າຄ່າ ສະບາຍດີທຸກຄົນ ສະບາຍດີຕອນເຊົ້າເດີ ເອັຟຊີ. ນີ້ ຕອນນີ້ເຮົາກຳລັງຈະໄປພູທອກ ເອັຟຊີ. ຕອນນີ້ເປັນເວລາ 6 ໂມງ ແບບທະເລໝອກຫຼາຍແຮງ. ເມື່ອກີ້ນີ້ມີລົດເພິ່ນໄຕ້ໄຟໃຫ້ລະໜ້ອຍ ມືດລະ ເອັຟຊີ. ຕອນນີ້ກຳລັງຈະໄປ ລົດຕຸກໆ ເພິ່ນມາຮັບ ເພິ່ນນັດ 6 ໂມງຕົງ ກະເຮົາກໍພໍດີຂຶ້ນລົດ 6 ໂມງຕົງ ຕົງເວລາຂະໜາດເລີຍ. ດຽວໃຫ້ເອັຟຊີເບິ່ງພາບບັນຍາກາດທາງຫຼັງນີ້ ໝອກຫຼາຍແຮງ ແຕ່ບໍ່ຮູ້ວ່າຈະເຫັນບໍ່ ຕອນນີ້ມືດແຮງ. ນີ້ ປ້າ ງາມແຮງ. ເຮົາຈະຂີ່ຂຶ້ນໄປເທິງພູເລີຍແມ່ນບໍ່? ໃຊ່ໄໝ? ແບບປິ່ນໜ້າໄປທາງໜ້າບໍ່ໄດ້ເລີຍ ຜົມເປີດລົມແຮງຂະໜາດເລີຍ. ອາກາດຮູ້ສຶກວ່າເຢັນແຮງ. ເພິ່ນວ່າ ອ້າຍເພິ່ນວ່າ ມື້ນີ້ຫັ້ນນະ ໂຊກດີ ໜາວກວ່າມື້ວານນີ້ ກໍຈະເຫັນໝອກຫຼາຍ. ມື້ວານນີ້ຄົນມາຫຼາຍແຮງ ໝອກກໍຊິບໍ່ຫຼາຍປານໃດ. ຕັ້ງແຕ່ທາງຂຶ້ນນີ້ນະ ມື້ວານນີ້ຕິດຢູ່ເທິງ ບໍ່ໄດ້ຕິດແຕ່ທາງຂຶ້ນດອກນະ. ເລີ່ມຕິດ. ຮອດມື້ໃດອ້າຍ? ມັນທາງຍາວນີ້ຮອດມື້ໃດ? ເບິດອາທິດນີ້ຫວາ? ເພິ່ນພາກັນຍ່າງໄປ ເພາະວ່າເພິ່ນພັກຢູ່ແຖວໃກ້ໆນີ້ ແບບວ່າເພິ່ນຕັ້ງໃຈຊິມາຂຶ້ນພູທອກໂດຍສະເພາະເລີຍ. ຄືເຮົາໄປພັກຢູ່ພຸ້ນຫັ້ນ ແລ້ວຂີ່ລົດມາ ຍັງວ່າຫຼາຍຢ່າງແດ່ ຢາກເບິ່ງຫຼາຍຢ່າງແດ່ ຢາກເບິ່ງຖະໜົນຄົນເດີນແດ່ ຢາກເບິ່ງຕາເວັນຕົກດິນແດ່. ຖ້າຂີ່ມາໜ້ອຍໜຶ່ງກໍເລີ່ມແຈ້ງແລ້ວເນາະ ແຕ່ວ່າຫາກຄືຊິອີກດົນຢູ່ທີ່ຊິແຈ້ງແບບຈົນເຫັນຮຸ່ງດີໆ. ໝອກຄືຫຼາຍແຮງ. ຝົນມາ 6 ໂມງແລ້ວນີ້ນະ ເສັດໂລດ. ນີ້ພູທອກ ຂີ່ຂຶ້ນເລີຍກໍໄດ້. ຍັງສວຍວະນີ້. ອ້າວ ຍັງມາຫຼາຍແລ້ວ. ແລ້ວຊິມີລົດຂຶ້ນໄປອີກແມ່ນບໍ່? ໂອ້ ຕອນນັ້ນກໍຍັງຄົນມາບັກຫຼາຍລະ. ໂອເຄ ດຽວຖ່າຍເບີໄວ້ ເວລາລົງມາຫາ. ຮອດແລ້ວ ເອັຟຊີ ໂອ້ ຄິດວ່າເຊົ້າລະ ຄົນເພິ່ນມາກ່ອນເຮົານີ້ຫຼາຍເຕີບເລີຍ. ເຖິງແລ້ວຄ່ະ. ແມ່ນ ຍັງມີຄົນເຊົ້າກ່ອນເຮົາ. ເອົາ ຣີວິວຊຸດຢູ່ ຊຸດມາເບິ່ງ ບໍ່ໄດ້ເສຍກັນ ໜາວເລີຍ. ແຖວນີ້ກໍຊິມີແບບຮ້ານຂາຍແນວຢູ່ແນວກິນຄືເກົ່າ. ບັດລົງມາເຮົາຄ່ອຍກິນເນາະ ຈົນນັ້ນແໜ້ນທ້ອງ. ເບິ່ງອັນນີ້ໃຫ້ແດ່ ຊື້ເຂົ້າຈີ່ຫວາ? ກໍຊື້ ກໍຊື້ ໄປເບິ່ງແຖວເທິງບໍ່ ຫຼືວ່າເອົາຢູ່ນີ້ເລີຍ? ອັນນີ້ເລີຍບໍ່? ໄມ້ເທົ່າໃດ? ໄມ້ລະ 10 ບາດ ໄມ້ລະ 10 ບາດ ເອົາສອງໄມ້. ຊື້ເຂົ້າຈີ່ໄປ ຕາຍ ໃສ່ຖົງມາເລີຍຈ້າ ກິນເລີຍ ໃສ່ຖົງ. ນ້ຳກໍບໍ່ມີເດີ ຂ້າງບົນບໍ່ ນ້ຳໃຫ້ກິນນຳບໍ່? ມີຂວດນ້ອຍກໍມີເດີ ຂວດໃຫຍ່ ໜຶ່ງເນາະ ຫຼືວ່າສອງຫວາ? ເອົາໄຫນ ເອົາ ມີຂວດນ້ອຍ ມີ 5 ບາດ ອັນນີ້ 8 ບາດ ອັນນີ້ 10 ບາດ. ເອົາຕົວນີ້. ເອົາຈັກຂວດ? ຂວດ ສອງ. ຊື້ເຂົ້າຈີ່ໄປ ອຸ່ນທ້ອງ ມື້ວານນີ້ລາບແລ້ວ ບໍ່ໄດ້ກິນເຂົ້າເນາະ. 40 ບາດຄັບຜົມ. ໃສ່ ຮ້ອນໆ 10 ບາດຈ້າ ເຂົາໄມ່ມີຂອງຂາຍນະຄະ 10 ບາດຮ້ອນໆ ເລີຍຈ້າ. ອັນນີ້ເອື້ອຍເພິ່ນກຳລັງໄປຊື້ປີ້ຂຶ້ນ FC ຄິດວ່າຄົນຊິບໍ່ຫຼາຍເດ້ມື້ນີ້ນະ ຫຼາຍແຮງ ຍັງໄດ້ພາກັນລຽນຄິວເນາະ. ຄົນດຽວ ແລ້ວເທົ່າໃດ? ເປັນຫຍັງມາຄົນດຽວ? ໂອ້ ສອງ ຄັບ ຊື້ແລ້ວມາແລ້ວຄັບ. ໝອກ ໝອກຫຼາຍແຮງ. ໝອກຫຼືຝົນ? ກໍໜ້າຈະແມ່ນໝອກ ໝອກແຫຼະ. ຖ້າເຮົາບໍ່ໃສ່ໝວກນີ້ກໍຄືເປັນຫວັດແທ້. ເປັນຊິໄດ້ຊັອບປິງແດ່. ຊັອບປິງ ຊັອບປິງໄປນຳ. ໃກ້ແລ້ວ ໃກ້ແລ້ວ ໃກ້ຈະໄດ້ໄປແລ້ວ. ຄົນຫຼາຍແຮງອີ່ຫຼີ ໄດ້ຢູ່ຂ້າງໜ້າແລ້ວເດ້ນີ້. ເມື່ອກີ້ນີ້ເພິ່ນເອົາຄັນໜຶ່ງຫັ້ນນະ ເກົ້າຄົນຢູ່ຕິ ພໍດີນັບຢຸດຈຶ່ກຢູ່ບ່ອນເຮົາເລີຍ ໄຄແນ່ ດີແຕ່ວ່າບໍ່ແມ່ນເອື້ອຍເປັນຄົນທີເກົ້າແລ້ວ ລະນ້ອຍໄດ້ຢືນຢູ່ນີ້. ຖ້າສົມມຸດວ່າເກົ້າຍາມເຮົາເດ້ ໄປນີ້ ຢຸດຈຶ່ກ. ເອີ ກໍຊິເດີນໄປເຮືອນ ໄປກ່ອນ ບໍ່ຖິ້ມຈະດອກ ໃຫ້ຄົນອື່ນໄປກ່ອນ ຫານ້ອງກ່ອນ. ໄດ້ດີເນາະ. ນີ້ອາດຈະເປັນລົດຂອງເຮົາແລ້ວ. ຕອນເຊົ້າ ຕອນເຊົ້າ ກົດບໍ່ໄດ້ຕອນນີ້. ຕອນເຊົ້າຜົມໄມ່ວອກ ທີ່ເອົາອະໄລ ຢ້ານບໍ່ສະບາຍ ບອກຫຼາຍແຮງ. ໃສ່ຜ້າປິດປາກກ່ອນ. ຄົນຫຼາຍອີ່ຫຼີເນາະ. ຄັນໜຶ່ງເພິ່ນເອົາແປດຄົນ ແຕ່ວ່າຄັນ ຂາຂຶ້ນນະແປດ ຂາລົງນະ ຂາຂຶ້ນເອົາແປດເນາະ. ແຕ່ຄັນມີຜູ້ນ້ອຍຫັ້ນນະ ແບບຫຸ່ນນ້ອຍໆຫັ້ນນະ ເອົາເກົ້າ. ສະອອນເດ້ໝໍ ຊອກຫາເມນູອັນ ມືກໍບໍ່ໄຫວ ຊອກຫາເມນູແບບກິນຮ້ອນໆເນາະ. ອັນນີ້ເຫັນແມ່ນປານຝົນພຸ້ນແຫຼະເນາະ ລົງມານະ. ເບິ່ງພື້ນມີບ່ອນໜຶ່ງໃຫ້ປຽກເລີຍ. ມີບ່ອນໃດບ່ອນໜຶ່ງເຮັດຄວັນ ປາຄວັນມາ ຢ້ານຢູ່ ເພາະວ່າມັນເປັນຂິວໆ. ມາແລ້ວ ມາແລ້ວ ຄອຍມັນແມ່ນລົດເຮົາທີ່ຈະໄດ້ໄປ. ຄັນສີຟ້ານະ ຊິ່ງນະ ຊິ່ງ. ຄັນນີ້ຂໍໃຫ້ໃຊ້ລົດລາວ ຄົນຂັບແບບ ນິດສັນນາວາຮ່າ ເຮົາໄດ້ຕົວນີ້ ເຮົາຈະໄດ້ຂີ່ຕົວນີ້ ຄັນຟ້າບັນເທີງຫັ້ນນະ. ບໍ່ແທ້ ອີ່ຫຼີບໍ່ຈັກອັນນີ້ ບໍ່ຢາກຂີ່ຄັນຟ້າ ໄດ້ຂີ່ຄັນຟ້າບໍ່ ເພິ່ນຂັບໄວ ຕອນລົງ. ໄດ້ຂີ່ນິດສັນນີ້ນະເອລິນ. ມາລົງມາເຮົາຄ່ອຍຖ່າຍເນາະໝໍເນາະ. ຈ້າ ເປັນແນ່ນອນ ຊິຟ້າຫຼາຍຂອງເຮົານະ. ເອີ ໃຄແນ່ ຕົວນີ້ ຄັນນີ້ຂອງເຮົານະ. ເພິ່ນຄືບໍ່ມາແຖວເຮົາຈັກເທື່ອ. ນີ້ຕອນລົງມາ ສອງ ສີ່ ຫົກ ແປດ 10 ຕອນລົງມາ 10 ຄົນ ລົງມາໄດ້ຫຼາຍຢູ່ດອກ. ຕອນຂຶ້ນນີ້ມັນໜັກ. ສອງຄົນໄດ້ໄໝ? ສອງຄົນນະ. ເອົາໄປເລີຍຄັບ ໄມ່ເປັນໄລ ໄປກ່ອນ. ເດີນຄັບ ເດີນເລີຍຄັບ ເດີນເລີຍຄັບ ມັນຈະເລັວຂຶ້ນນະຄັບ. ໄປນີ້ເດີນ ໄປພຸ້ນຫວາ? ຕົວນັ້ນຫວາ? ຊິຂຶ້ນແລ້ວ. ມາຄົນລະຂ້າງ ມາ ເຈົ້າຖ່າຍເຮົາ ເຮົາຖ່າຍເຈົ້າ. ເອົາ ຖ່າຍກ້ອງໜ້າອີກ. ເອົາ ແລ້ວແຕ່ ຖ່າຍໃຜຖ່າຍມັນຊັ້ນ. ເອົາ ບໍ່ ເຈົ້າຖ່າຍເຈົ້າ ເຈົ້າຖ່າຍຂ້ອຍ ແລ້ວບັດເອົາຄລິບລົງໄດ້ໄໝ? ເອີ ເລືອກໄປເລືອກເອົາ ຖ່າຍເພື່ອ ໂອເຄ ໄດ້ຈັບສອງອັນ ບໍ່ເປັນຫຍັງ. ຂຶ້ນແລ້ວຈ້າ. ວ້າວ ຄືແບບໄວລຸ້ນເລີຍ ຈວດຈຽດ ຈວດຈຽດ. ເອົ້າ ກົດອອກກ່ອນ. ຜ້າປຽກເລີຍນະ ຜ້າປຽກ ຈຳເປັນລະ ຢ້ານຫົວເຫ່ຍ. ແມ່ນ. ບໍ່ເຫັນ ໂຄ້ງແບບ ໂຄ້ງແບບໂຄ້ງລອຍ ເຫັນບໍ່? ກວ້າງຂະໜາດ ເຫັນແລ້ວ. ອັນນີ້ຫ້ອງນ້ຳ ເດ້ ລົດຟ້າ ວ້າວ ມາຮອດແລ້ວ. ເດ້ ລົດວິ່ງຄ່ະ. ງາມ. ຮອດແລ້ວ. ສວຍມາກ ງາມຂະໜາດເລີຍ. ຕົວນ້ອງກໍມາບິນໂຊ. ເປັນຈັ່ງໃດກັບໂກໂປຣນີ້ ສຽງຕຶດໆໆ ຖ່າຍຮູບ. ຮູບປະ ຕາເວັນກຳລັງອັນນັ້ນເລີຍ ງາມແຮງຂະໜາດເລີຍ. ວິດີໂອອະ ອັນນີ້ ໄປດູທະເລໝອກ ນີ້ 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 ໄປລະ. ຄົນຫຼາຍ ຖ່າຍຮູບ ຫຼາຍໂພດ ຫຼາຍໂພດ. ຊິລົງເບິ່ງນີ້ຫວາ. ຄັນບໍ່ມານີ້ກໍຄືບໍ່ໄດ້ຖ່າຍ. ຕາເວັນມັນກຳລັງເລີ່ມຂຶ້ນມາ. ແຖວຍາວຂະໜາດ. ຕາເວັນກຳລັງເລີ່ມຂຶ້ນ. ວ້າວ ສວຍ. 6 ໂມງ 7 ໂມງ ງາມ. ກໍຖືວ່າທາງກໍໄກເດ້ເນາະ ຊັນຂະໜາດເລີຍເຮົາຂຶ້ນມາ. ວ້າວ ກິນໄດ້ໄໝ? ກິນໄດ້ໄໝ? ເອີ ເພິ່ນກຳລັງລົງພຸ້ນ ຂຶ້ນ ລົງແດ່ ຂຶ້ນແດ່. ຍ້ອນແສງເດີ. ຮະ? ເຫຼື້ອມ ແມ່ນມືດ ເອື້ອຍກະວ່າແຫຼະ. ປແຄບເອົາ ເພາະວ່າເອົາກໍບໍ່ງາມ ເອື້ອຍຖ່າຍບໍ່ງາມ. ໄປຢືນຄ້ຳແອວຢູ່ຫັ້ນດູ ຂ້າງກາງ ຄ້ຳເອິກ ກອດເອິກ. ຕາເວັນເລີ່ມຂຶ້ນແລ້ວ ຕອນນີ້ຫັ້ນ ໜ້າຈະປະມານເກືອບຮອດ 8 ແລ້ວເນາະ 7-8 ໂມງ 8 ໂມງປາຍ ແຕ່ວ່າຄົນເພິ່ນກໍເລີ່ມຫວ່າງແລ້ວ ແຕ່ວ່າຍັງຄິວລຽນກັບບ້ານນະ ຖືວ່າຍັງຫຼາຍ. ແສບຕາ ແສງງາມ ເຫັນໝອກ ແຕ່ວ່າບໍ່ເຫັນຕາເວັນນະ ເພາະວ່າມັນຕ້ອງໄປຕອນນັ້ນມັນມືດ. ມັນເຫັນຄົນ ມັນເຫັນຄົນ ກິນເນາະ ມາຖ່າຍ ຕຳກັນວ່າ ຕຶ້ງ ຕຶ້ງ ມັນກໍແຊບຢູ່ ເພາະວ່າບໍ່ມີຫຍັງກິນ ກໍຄິດວ່າໜ້າຈະຢູ່ເທິງນີ້ດົນເຕີບ ເບິ່ງວ່າເບິ່ງແຖວ ລິບສະຕິກ ເຫັນບໍ່ ເບິ່ງລິບສະຕິກເນາະ. ເຫຼື້ອມຕາແຮງ ມືນຕາເຕັມບໍ່ໄດ້. ຄົນມາຫຼາຍແຮງຊີ້ ພາກັນກິນເຂົ້າຈີ່ ອຸ່ນທ້ອງ. ໄດ້ມາ ໄດ້ມາ. ແຊບ ເຫຼື້ອມຕາເລີຍນີ້ ມືນບໍ່ໄດ້ ຈັກໂມງວະ ໝອກຢູ່ ຢູ່ຈົນໝອກໝົດແລ້ວນະ ຢູ່ຕະຫຼາດກໍຢູ່ອັນຈົນຕະຫຼາດ. ຕອນນີ້ອາກາດເລີ່ມຮ້ອນແລ້ວ ແກ້ເສື້ອແລ້ວ ເອັຟຊີ ເລາະເບິ່ງບ່ອນໃດກໍບໍ່ວ່າງເລີຍ ຢາກຖ່າຍຮູບ ແຕ່ວ່າຄົນຫຼາຍແຮງອີ່ຫຼີ. ມື້ເຊົ້ານີ້ແຮງຫຼາຍເນາະ. ນີ້ ພູທອກ ຖ່າຍຢູ່ນີ້ເດ້ ເຂົ້າໄປໃກ້ໆ ແມ່ນ ຄົນຫຼາຍເຮົາກໍຖ່າຍຢູ່ນີ້ກໍໄດ້ໝອກນະ ນີ້ເດ້ ໄດ້ບໍ່? ຫອບເສື້ອກັນໜາວເດ້ນີ້ ເສື້ອກັນໜາວ ອາກາດໜາວ. ວ້າວ ນີ້ຢາກໄປຖ່າຍບ່ອນນັ້ນ ເບິ່ງອີ່ຫຍັງເກາະ ແກ່ງຫວາ ແດ່ງ ເຮົາອ່ານວ່າແດ່ງ ດ ເດັກ. ມັນມີສະຖານທີ່ທ່ອງທ່ຽວຢູ່ ມັນຈະເປັນແບບເສົາອັນນັ້ນບໍ່? ເປັນແກ່ງ ເປັນຫ້ວຍ ເປັນອັນນັ້ນນະ. ຢາກໄປຢູ່ ສອງຝັ່ງໂຂງ. ເອົາໃສ່ ລໍຖ່າຍບ່ອນໃດ? ພາກັນກິນເຂົ້າຈີ່ແລ້ວກໍອີ່ມແລ້ວຈັ່ງຊີ້. ບ່ອນຖ່າຍຮູບຖືວ່າມີຫຼາຍເດ້ ແຕ່ວ່າກໍຍັງບໍ່ພໍ ຄືຄົນຫຼາຍກ່ອນ. ເອີ ຄິດວ່າຊິບໍ່ມີໃຜຂຶ້ນມາລະ ຍັງມີຄົນມາຢູ່. ໄປບ່ອນໃດເຮົາ? ນັ່ງອັນນັ້ນບໍ? ໄປນັ່ງ ດອກໄມ້ງາມເນາະ. ບ່ອນໃດກໍຄົນລຽນຄິວເຂົ້າຖ່າຍຮູບ. ວິວດີ ອາກາດດີ. ເພິ່ນບໍ່ໄດ້ເປີດໃຫ້ຕັ້ງແຄມບ່ອນນີ້ເນາະ ແບບວ່າຕັ້ງແຄມແລ້ວກໍຕື່ນມາແລ້ວເຫັນເລີຍນະ ແບບຂີ້ຕາບໍ່ໄດ້ແກະ ແລ້ວເຫັນເລີຍ. ຂຶ້ນມາໄຫວ້ພະຢູ່ເທິງພູທອກ. ຄືຕົວຢ່າງນີ້ເລີຍ ຄືຕົງນີ້ເລີຍ ຕົວຢ່າງ. ເດີນທາງປອດໄພເດີ ກັບບ້ານ. ຈະມີນ້ຳມັນໄມ່ມີເລີຍ ໄມ່ມີ. ຖືກເລກ ຖືກລອດເຕີຣີໃບໜຶ່ງ ດຽວເມືອລະຊິຊື້. ເອົ້າ ໃບດຽວກໍພໍແລ້ວ ໃບດຽວກໍຖືວ່າຫຼາຍລະ. ເບິ່ງເມືອງຊຽງຄານ ເອ້ ໄດ້ມານັ່ງແລ້ວ FC. ຄັກເນາະ ອັນນີ້ນະ ໃຫ້ພໍ່ເພິ່ນເຮັດໃຫ້ບໍ? ຄັກດີ. ໃຫ້ອີ່ພໍ່ເພິ່ນເຮັດໃຫ້ກ່ອນ ເຮັດ ບໍ່ວ່າບອກອີ່ພໍ່ເຮັດແບບນີ້ໃຫ້ ເຮັດອັນໃສ່ບ່ອນໜອງປານະ. ວ້າວ ມານັ່ງນຳກັນໄໝ? ຕັ້ງໄວ້ແລ້ວເຮົາກໍເຮັດອັນນັ້ນນີ້ ຕັ້ງກ້ອງໄວ້ແລ້ວເຮົາເຮັດຊີ້ນະ. ໂອ້ຍ ລົງ ລົງມາທັງສອງຄົນ. ງາມ ວິວດີ ແຕ່ບໍ່ຢາກລົງເລີຍ ມາແຕ່ 6 ໂມງນະ. ເຮັດແນວໃດເມືອກ່ອນ ແຖວແບບແຖວເມືອນີ້ ກໍຍັງວ່າຢູ່ ແຖວຕໍ່ຫຼາຍແຮງເອ. ສວຍ ເອົາຮູບບໍ? ເດີມີຢູ່ ແຕ່ວ່າບໍ່ຫຼາຍເດ້ ຄັນລະຫ້າຫົກຄົນນະ. ນີ້ລົດສີຟ້ານີ້ໄດ້ອັນນັ້ນດີຂະໜາດເນາະ ຄືຊິມ່ວນເນາະ. ບໍ່ ໂຊເຟີນະ ຄືຊິມ່ວນເນາະ ແບບຄືຊິມັນດີຫັ້ນນະ. ສາວນ້ອຍກັບເອື້ອຍບໍ່ທັນໄດ້ເມືອຈ້າ ຖ້າໃຫ້ຄົນເບິດກ່ອນ ເພິ່ນວ່າຊັ້ນ. ເຮົາຈະຖ້າໃຫ້ຄົນນັ້ນລົງເມືອເບິດກ່ອນ ເຮົາຊິລົງເມືອເປັນຄົນສຸດທ້າຍບໍ? ກໍບໍ່ເຖິງຂັ້ນນັ້ນເນາະ. ຢາກຮູ້ວ່າໝອກເພິ່ນຊິເບິດປະມານຈັກໂມງ. ເລີ່ມລົມພັດຫາຍ ລົມເຂົ້າມາຫາ ເລີ່ມເຫັນແລ້ວ ຢາກຖ່າຍຕອນນັ້ນແຫຼະ ເຫັນຕອນ ເຫັນກໍເຫັນເປັນມົວໆ ຕ່າງໆ. ຄລິບໂຕນີ້ລະນ້ອຍກໍຕັ້ງໃຈເວົ້າຫຼາຍຢ່າງ FC ຮູ້ສຶກວ່າເປັນຄລິບທີ່ມັກແຫຼະ ເພາະວ່າບັນຍາກາດນີ້ນະ ໂຕນີ້ງາມແຮງຂະໜາດເລີຍ ແຕ່ວ່າບັດມາຕັດຄລິບຄືນ FC ເອີຍ ເສຍດາຍຂະໜາດ ລືມສຽບໄມ. ບໍ່ເປັນຫຍັງເນາະ FC ບໍ່ມີສຽງອີ່ຫຍັງເລີຍ ບໍ່ມີສຽງລະນ້ອຍພ້ອມ. ເຮົາກໍໄດ້ມາພາກສຽງເອົາ. ປ້າ FC ລະນ້ອຍມາຄັ້ງແລກ ຮູ້ສຶກວ່າປະທັບໃຈຂະໜາດເລີຍ. ແບບວ່າຢູ່ໃນໂທລະສັບກໍເຫັນໄດ້ວ່າງາມ ເປັນມີໝອກຫຼາຍນະ ຕົວຈິງນະ ແບບງາມກວ່າ 100 ເທົ່າເລີຍ. ອັນນີ້ເວົ້າຄວາມຈິງ FC ແບບບໍ່ແມ່ນຕ້ອງຍ້ອງຕ້ອງຫຍັງ ຮູ້ສຶກວ່າ ວ້າ ບໍ່ເຄີຍເຫັນແບບໝອກອີ່ຫຍັງແບບເພິ່ນມາເປັນຫຼາຍໆ ລະງາມຂະໜາດນີ້ FC ງາມ. ໄວ້ມີໂອກາດລະນ້ອຍໄປຄັ້ງທີສອງແນ່ນອນ ເທື່ອນີ້ຈະບໍ່ແມ່ນຄັ້ງອັນສຸດທ້າຍແນ່ນອນ FC ລະນ້ອຍຈະໄປອີກ. ປຶ້ມໃຈປະທັບໃຈຂະໜາດ ແບບວ່າງາມຂະໜາດເລີຍ ເວົ້າໄດ້ແຕ່ຄຳວ່າງາມ. ຕອນນີ້ເຮົາກໍບໍ່ທັນໄດ້ລົງ ຕາເວັນເລີ່ມຂຶ້ນແລ້ວ FC ເລີ່ມສູງເລີ່ມຮ້ອນລະ ໄດ້ໃສ່ເສື້ອແຂນຍາວ ໃສ່ໝວກ ໃສ່ແວ່ນຕາລະ. ຕອນເຊົ້າທີ່ເຮົາຂຶ້ນມາໃໝ່ໆຫັ້ນ ໂອ້ ໝອກຫຼາຍຂະໜາດເລີຍ ຫົວຈົນປຽກ ເຮົາບໍ່ໄດ້ໃສ່ ກໍໄດ້ພາກັນໃສ່ຜ້າປິດປາກ ໃສ່ໝວກ ເພາະວ່າຢ້ານເປັນຫວັດຫັ້ນນະ. ຄລິບນີ້ບໍ່ມີສຽງ ລະນ້ອຍກໍວ່າຊິຕັດອອກຢູ່ວ່າບໍ່ເອົາເຂົ້າ ແຕ່ກະເນາະ ໄປຄັ້ງແລກເຮົາກະເກັບພາບບັນຍາກາດໄວ້ເບິ່ງ ບໍ່ເປັນຫຍັງ ບໍ່ມີສຽງກະມາພາກເອົາກະໄດ້. ຄົນເພິ່ນກະເລີ່ມຈາງລົງແລ້ວ ຕອນນີ້ຈັ່ງໃດເຮົາກະຊິພາກັນລົງແລ້ວ. ດຽວບາດນັ້ນເຮົາຈະຖ່າຍຣີວິວຕອນລົງໃຫ້ເບິ່ງເດີ FC ບອກໄດ້ເລີຍວ່າຄັນຈັບບໍ່ແໜ້ນ ຫຼືວ່າເພິ່ນບໍ່ມີບ່ອນໃຫ້ຈັບນີ້ນະ ໜ້າຈະກະເດັນອອກລົດແນ່ນອນ ເພາະວ່າແບບເພິ່ນແບບຂັບໄວຂະໜາດເລີຍ. ແຕ່ວ່າຄົນຂັບເພິ່ນກະຖືວ່າຊຳນານແລ້ວ ບໍ່ເປັນຕາຢ້ານປານໃດ FC. ແລະນີ້ກະຕັດພາບມາຕອນລົງ ຕອນລົງເຮົາກະລືມເປີດໄມຄືກັນຈ້າ ລືມສອງຄລິບເລີຍ ບໍ່ເປັນຫຍັງ FC ໃຫ້ເບິ່ງແບບ ຄັນສົມມຸດວ່າການມີສຽງຫັ້ນນະ FC ຈະໄດ້ຍິນສຽງລົມແຮງກວ່າໝູ່ເລີຍ ແບບວ່າເພິ່ນລົງແບບໄວຂະໜາດເລີຍ. ໂຕນີ້ແມ່ນເຮົາບໍ່ໄດ້ລິ້ວຄລິບເດີ ຈະເປັນຄລິບປົກກະຕິທີ່ເຮົາຖ່າຍເລີຍ ໄວຂະໜາດເລີຍ ແບບເພິ່ນອາດຈະບໍ່ໄດ້ຢຽບເບຣກເລີຍນະ ແບບເພິ່ນປ່ອຍເກຍແລ້ວເພິ່ນກະລົງມາເລີຍ FC ໄວແຮງຂະໜາດ ແລ້ວກະລ້ຽວຊ້າຍລ້ຽວຂວາຢູ່ ຈັບແໜ້ນຂະໜາດ ບໍ່ຊັ້ນລະແມ່ນປິວ. ໝວກກະໄດ້ເອົາອອກ FC ເອີຍ ຕອນຖ້າເບິ່ງຕອນນັ້ນ ລາວນ້ອຍເອົາໝວກອອກເດີ ຜົມນີ້ປິວວ່ອງແວ່ງວ່ອງແວ່ງເລີຍ. ດຽວເຮົາຈະຂຶ້ນພາບຕອນລົງຈາກພູແລ້ວໃຫ້ເບິ່ງວ່າສະພາບສອງເອື້ອຍນ້ອງເປັນແນວໃດ. ແລະນີ້ກໍຄືສະພາບຕອນທີ່ເຮົາລົງມາ ສອງເອື້ອຍນ້ອງຫົວຫຍຸງຫົວຫຍອງເລີຍ. ສະຖານທີ່ນີ້ນີ້ບໍ່ທຳມະດາເລີຍ ເອັຟຊີ ເຮັດໃຫ້ຫຼານ້ອຍຄິດຮອດຢູ່ຕະຫຼອດເວລາ ຢາກກັບໄປອີກ. ຂະໜາດຫາກະໄປມາ ແລ້ວກະມາຕັດຄລິບເຫັນພາບບັນຍາກາດ ແລ້ວກະ ໂອ້ຍ ຄິດຮອດ ຢາກກັບໄປອີກເດ້ເນາະ. ຄັນຖືກເລກລອດເຕີຣີ 6 ລ້ານໂຕນັ້ນ ຫຼານ້ອຍກະຊິກັບມາອີກເດີ. ແຫ່ໆ ເວົ້າພໍ່ປານເພິ່ນຊື້ ຫຼານ້ອຍບໍ່ໄດ້ຊື້ ເອັຟຊີ ລອດເຕີຣີ ມີແຕ່ເອື້ອຍເພິ່ນຊື້ໃບໜຶ່ງ ມາລຸ້ນນຳກັນ ຄັນເອື້ອຍຖືກກະ ດຽວຊິຂໍໃຫ້ລາວພາມາ. ເບິ່ງຄລິບຄືນ ຫຼານ້ອຍກໍຢາກກັບໄປອີກຂະໜາດເລີຍ. ຄືວ່າແຫຼະເນາະ ເຈີສະຖານທີ່ງາມໆ ເຮົາກະຢາກຖ່າຍຮູບຫຼາຍໆ ຖ່າຍເກັບໄວ້ເບິ່ງ ເອັຟຊີ ພາບບັນຍາກາດງາມໆ. ຕອນນີ້ກໍຄືແຫກໂຄ້ງເລີຍ ຈັບສອງມືກໍຍັງເກືອບບໍ່ຢູ່ ເອັຟຊີເອີຍ. ຄັນເພິ່ນໃຫ້ຍ່າງຂຶ້ນໄປເອົາຫັ້ນນະ ເອັຟຊີ ກະໜ້າຈະໄດ້ຟີລອີກແບບໃດ ແຕ່ວ່າມັນກະຊິເມື່ອຍແບບຂາລາກ ແລ້ວຄ່ອຍຊິຮອດບ່ອນຖ່າຍຮູບງາມໆ. ມາແລ້ວ ແຕ່ວ່າຮູ້ສຶກວ່າໝອກນະ ຍ່າງຢູ່ໃດ ລົງມາກໍໄດ້. ນີ້ແມ່ນພາບບັນຍາກາດທີ່ເຮົາລົງແມ່ນບໍ່ ທີ່ເຮົາແນມມາ ແຕ່ວ່າຕີນພູ ໝອກຖືວ່າຍ່າງຢູ່ ລົງມາ ສະພາບຜົມຮັບບໍ່ໄດ້ເລີຍ. ລາວຂັບອັນນັ້ນຂະໜາດເນາະ ໄວລຸ້ນຂະໜາດເນາະ ແບບໂຄ້ງປະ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  ຫຼານ້ອຍກໍແບບ ມັນບໍ່ມີຮາວໃຫ້ຈັບນີ້ ຄືຊິພາກັນກະເດັນອອກລົດແລ້ວແຫຼະ. ຕອນນີ້ກຳລັງຈະພາກັນກັບ ໄປເບິ່ງວ່າອ້າຍອັນຂັບລົດເພິ່ນຍັງຖ້າເຮົາຢູ່ບໍ່ ເພາະວ່າ ເລື່ອງມັນຫຼາຍ ບໍ່ຖ້າ ຖ້າບໍ່ກັນດົນເນາະ ເຮົາກໍ 2 ຊົ່ວໂມງປາຍບໍ່ ຮອດບໍ່? ຕັ້ງແຕ່ 6 ໂມງ ຕັ້ງແຕ່ 6 ໂມງ ຕອນນີ້ 8 ລະ. ຊື້ລອດເຕີຣີເມືອບໍ່ເນາະ ພໍໄດ້ກັບມາ ມີໂອກາດໄດ້ກັບມາຂຶ້ນເງິນຢູ່ໄດ໋ ເພາະຫົນທາງລວຍຂອງເຮົາທີ່ຈະໄດ້ກັບມາທ່ຽວອີກຄັ້ງກໍຄືຕ້ອງຊື້. ທຣິບນີ້ແບບຖ່າຍເລື້ອຍໆເລີຍ. ຢາກເຊົ່າລົດຖີບອີກອັນໜຶ່ງ ເຮົາຄືບໍ່ໄປຊື້ກະໂປງ. ເອົາລະ ບໍ່ແມ່ນທາງນັ້ນ ບໍ່ແມ່ນຫັ້ນບໍ່ ທາງແຍກຂຶ້ນມາ ໂຕນັ້ນ.